ܠܐ ܟܐ ܚܙܐ ܡܣܟܢܐ، ܟܠܗ ܟܐ ܚܙܐ ܠܗ. ܘܓܘܙܦ ܟܐܡܪ ܗܬܬ. ܗܬܝ ܟܠܝ، ܟܠܝ، ܟܠܝ. ܠܐ ܡܫܚܐ. ܚܙܐ ܠܗ ܟܝܟ. ܕܚܢܐ ܟܐ ܫܦܝܪܘܝܐ. ܫܠܡܐ ܥܠܝܟܘ جماعة. ܒܫܝܢܐ، ܒܫܝܢܐ، ܐܬܘ ܠܝ ܬܚܪܣ ܕܢ ܕܠܠܝܘ. ܟܐܢܐ Assyria TV ܥܡܝܢܐ. ܐܬܐ ܒܝܬ ܩܘܣܛܢܝܘ. ܠܐ، ܟܐ ܥܡܪܘ، ܟܐ ܥܡܪܘ، ܗܪ ܟܣܬܐ ܗܝܕܝ. ܐܝ، ܡܛܪܘܢܐ ܡܥܡܪܝ ܗܘܘ، ܗܪ ܟܬܪܘܟܢܐ ܡܥܡܪܝ ܗܘܘ. ܣܝܡܝ ܗܘܘ ܥܠ ܪܘܚܢܐ. ܐܝ. عليك الدين، مكتب سياسي. ܝܐ، ܐܢܐ ܩܕ ܠܐ ܬܡ ܬܡ ܘܠܐ ܝܐ. ܠܝܟ، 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 ܝܐ، ܒܫܝܢܐ ܐܒܘ ܓܘܙܦ. ܬܘܕܝ ܓܘܙܦ، ܬܘܕܝ. شافعين على أول. ܢܛܪܝܢܐ ܟܠ ܡܕܝ، ܐܢܐ ܩܐ ܗܢܐ ܟܪܟܝܐ. ܒܫܝܢܐ ܐܒܘ ܓܘܙܦ. ܝܐ ܒܫܝܢܐ ܐܒܘ ܝܘܙܦ. ܝܐ ܒܫܝܢܐ ܐܒܘ ܫܡܫ. ܒܫܝܢܐ، ܒܫܝܢܐ. ܚܝܠܐ ܚܠܘ. ܚܝܠܐ، ܐܢܐ ܒܥܕ. ܗܝ ܕܪܒܐ. ܝܣܚ ܝܬܚܘ. ܗܘ ܚܘ ܣܒܘܬܘ ܝܥܢܝ. ܠܐ ܟܢ ܥܘܢ ܝܥܢܝ، ܠܐ ܢܘܟ ܗܝܬܘ ܗܠܘ، ܕܪܡܢܝ ܚܝܠܘ ܚܒܬ ܚܝܬ ܐܫܬܝܠܝ. ܘܠܐ ܙܝܥܠܬܐ ܚܝܬܪ. ܐܝ، ܒܗܝ ܐܝ ܣܒܘܬܐ ܗܘܝܐ. ܒܥ ܐܝ ܣܒܘܬܐ ܕܡܛܝܢܐ ܠܥܡܪܟ ܘܬܘܝܢܐ ܒܘܫ ܟܠܢܐ ܘܬܘܝܢܐ غلبة ܡܘܕܝܢܐ ܠܐܠܗܐ. ܐܝ ܗܝܡܢ. ما شاء الله، ܟܠܟ ܕܝ ܘܪܕܐ. ܐܫܡܟ ܡܢ ܝܘ ܚܠܬܐ؟ ܚܢܡܐ، ܚܢܡܐ، ܚܢܡܐ ܕܒܝ ܩܡܨܘ. ܚܢܡܐ ܕܒܝ ܩܡܨܘ. ܐܝ، ܒܝ ܓܘܢܬܟܐ ܗܘܝܢܐ. ܐܝ. ܐܠܗܐ ܒܝ ܩܡܨܘ ܟܬܠܢ ܚܒܪ̈ܢܐ. ܒܝ ܩܡܨܘ، ܒܝ ܩܡܨܘ ܓܘܪܐ ܗܘܝܢܐ، ܡܚܟܢ ܥܠܝ غلبة. ܒܝܠ ܐܝܕܝ ܥܝܢܐ. ܐܝܕܝ ܥܝܢܐ، ܐܝ. ܐܝ، ܢܫܐ ܠܐ ܟܐܡܪܘ ܩܛܝܪܐ ܐܝܕܝ ܚܡܘܨܐ ܚܠܬܐ. ܠܐ، ܒܐܠܗܐ ܬܘܬܝ ܣܓܠܐ. ܐܠܗܐ ܡܪܟ ܥܡܪܟ. ܒܐܠܗܐ ܡܨܬ ܠܘܟܘ ܡܨܘܢܘ، ܠܘܟܘ ܡܨܘܢܘ، ܐܠܘ ܡܚܫܐ ܢܫܐ. ܫܐܠܐ ܢܫܐ. ܒܗܘܟܐ ܠܐ ܬܝܘܟܐ. ܐܢܐ ܩܐ ܐܘܠ ܒܝܪ ܕܒܝ ܩܡܨܘ ܣܬܝ، ܒܓܘܬ ܐܘܠ ܒܝܪ ܕܒܝ ܩܡܨܘ، ܕܝ ܣܬ. ܐܘܠ ܒܝܪ، ܐܝ، ܐܘܠ ܒܝܪ. ܐܘܠ ܒܝܪ ܦܐܫ ܓܒܝܢܐ ܡܩܐ ܗܪܟܐ. ܐܝ. ܣܡܢ ܐܫܘܝ ܫܘܓܠܐ. ܐܝ. ܥܕܐ ܠܐ ܡܛܐ ܠܗ ܠܚܕܐ. ܐܠܘ ܠܘ. ܝܘܡܐ ܚܙܝܘܐ ܠܝ ܠܚܕܐ ܡܠܝ. ܚܙܝܐ ܠܐ ܗܘܝܢܐ ܨܠܝ. ܚܘܙܐ ܕܐܠܗܐ ܒܥܝܢܐ ܡܩܐ ܕܡܛܐ ܚܕܐ، ܐܠܗܐ ܦܐܫ ܓܒܝܢܐ ܠܢ ܫܘܓܠܐ ܘܗܝܢܐ ܠܗ ܡܘܪܘ. ܘܡܫܥܠܗ ܓܒܘܢܐ ܕܐܣܛܢܒܘܠ ܡܪܣܬܐ ܩܐ ܗܘܠܗ ܡܘܪܘ ܒܚܫܢ. ܚܠܬܐ ܗܬ ܪܘܚܟ ܟܘܬܪܟܐ. ܠܐ، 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 ܬܘ ܣܟܢܐ ܗܘ ܒܝܬܢܐ ܕܝܕܢ ܕܘ ܒܪܝܕܝܐ. ܟܝܢܘ ܓܒܐ، ܘܟܬܠܢ ܒܝܬܘ ܚܬܐ ܥܕܐ ܦܪܫܐ ܠܬܐ، ܠܐ ܡܙܘܕܘ. ܬܪܝ ܒܢ̈ܐ ܟܬܠܝ ܗܪܟܐ. ܝܥܢܝ، ܐܝ ܩܪܬܬܟܘ ܥܡܪܬܘ ܗܪܟܐ، ما شاء الله. ܐܝ، ما شاء الله، ܟܠܗ، ܟܠ ܥܕ، ܟܠܗ عائلة ܪܒܐ ܝܠܗ، ܐܝ ܥܕܬܘܟܘ ܡܡܠܘܝܘ. ܝܥܢܝ، ܟܠܗ، ܐܠܗܐ ܬܣܝ ܡܡܠܘܝܘ، ܡܥܡܪܝܬܘ ܚܪܬܣܬܢ ܡܡܠܘܝܘ. 15 ܒܘܬܐ ܝܢܐ، 15 ܒܘܬܐ ܝܢܐ. ܚܠܬܘ، ܐܝ. ܥܕܬ ܒܘ ܥܡܪܢܘ ܟܘܒܐ ܙܕ ܠܐ، ܐܝ، ܠܘ ܣܘܐܠ، ܐܝ. ܠܐ ܬܝܘ ܝܩܪܘ ܥܠܟ. ܐܝ، ܠܘ، ܐܚܘܐ ܒܣ ܡܟܙܝ ܘܣܝܘܢܘ. ܐܝ، ܐܠܗܐ ܟܡܝ ܠܘ ܒܬܐ، ܐܡܘܢ ܨܒܪ ܠܘ ܟܘܬܐ ܠܝ ܟܡܐ ܠܘ ܟܘܢܐ ܡܪܘܢ ܛܘܟܝܐ ܢܐ ܡܪܘܢ ܣܘܐܠ. ܠܘ ܫܘܠ ܠܐ ܝܬܘ ܣܟܘ ܣܦܘܪܝ ܗܪܟܐ ܟܬܐ. ܬܪܘܢ ܟܬܪܟܐ ܡܥܒܪܝ ܠܓܘܬ ܢܩܢܝܘܢܐ. ܘܗܘ ܚܬܘ ܬܘܣܡܐ ܡܣܝܡܘܢܐ. ܬܘܕܝ ܥܡܪ ܒܝܬܐ. ܬܘܕܝ ܣܓܝ ܚܠܬܘ، ܥܡܪܘ ܝܪܝܟܘ ܘܚܠܡܘܢܘ ܛܘ، غلبة ܦܨܝܚܝܢܐ ܕܚܙܐ ܠܢ ܠܐܟܪܟܐ. ܦܨܝܚܘܢܐ ܒܚܘܚܠܐ ܕܠܓܦܠܐ ܐܬܝܬܘ. ܬܘܕܝ، ܬܘܕܝ ܘܫܠܘܡܐ، ܐܠܗܐ ܛܘܪܐ ܐܢܐ ܥܡܝܕܟ ܡܦܨܘܚܐ ܕܒܘ ܡܕܐ ܕܟܬܠܟ، ܬܘܕܝ غلبة. ܡܦܨܚܬܘܣܬܢܝ، ܬܘܕܝ ܐܠܟܘܣܬܢܝ، ܘܥܡܪ ܒܝܬܝܟܘ، ܡܐ ܕܘܟܘ ܠܢܐ ܟܠܘܢ ܣܢܝ ܚܘܕܠܟܘ ܟܠܢܐ، ܘܫܪܟܐ ܕܢܐ ܡܕܥܡܢܐ ܡܚܘܙܘܬܢܐ غلبة. ܐܘܠ ܒܝܪܘܢܟ ܚܘܙܢܘ ܠܗ، ܓܒܝ ܟܘܢܐ ܩܕ ܕܘܡܢܘ ܠܗ. ܗܘ ܫܠܘܡܐ غلبة. ܡܢ ܟܘ ܕܝܕ ܕܘܐܠ ܒܝܪ؟ ܐܘܠ ܒܝܪ ܐܘܢܐ ܒܝܕ، ܘܒܒܝ ܕܗ. ܘܒܪ ܕܥܡܟ ܝܘ. ܘܩܫܬܐ. ܐܙܠ ܐܘܢܐ ܒܝܟ ܐܘܠ ܒܝܪ. ܐܘܠ ܒܝܪ ܟܘ ܐܘܢܐ ܒܝܕ ܥܡܝ. ܐܘܢܐ ܒܝܟ ܕܥܡܟ. ܐܘܢܐ ܒܝ، ܐܝ، ܐܠܗܐ ܗܘܟܐ. ܐܢܐ ܒܕܥܡܘܢܝ ܐܙܠܬ ܡܢܗ، ܐܙܠܬ ܡܢܗ ܥܝܣܐ. ܘܡܐ ܪܘܓܐ ܟܘ ܘܓܒܪܘ ܕܥܡܝ. جماعة، ܐܬܪ ܒܚܙܢܟܘ ܒܘ ܩܣܝܘܢܐ ܥܡܝܢܐ. ܐܝ. ܚܙܝ ܠܢ ܐܘܕܝ ܟܘ ܥܪܒܘܝܐ، ܗܐ ܓܘܙܦ. ܫܠܡܐ ܥܠܘܟ. أهلا، بخير، بخير. ܬܘܕܝ، ܬܘܕܝ، ܬܘܕܝ. ܐܢܐ ܢܦܩܝ ܗܢܐ ܥܒܪܝ، ܥܒܪ ܘܐܢܐ ܩܐ ܗܐ. ܐܝܠܝ ܕܐ ܒܣ ܢܦܩܘ ܢܦܩܘ ܒܬܪܐ، ܗܐ جماعة. ܟܣܝܡܘܢܐ ܕܘܟܬܘ غلبة. ܐܝ. ܒܣܡ ܠܝ ܐܝܠܝ ܕܐ. ܗܐ؟ ܟܐܬܝܢܐ. ܐܝ. حياتي. ܒܨܪܝܟܘ، ܒܨܪܝܟܘ. أهلا وسهلا ܒܫܝܢܘ، أهلا وسهلا. أهلا وسهلا. أهلا وسهلا. ܫܢܝ ܠܐ ܠܬܡܕ ܐܒܘܢܐ، ܟܠܝ، ܟܠܝ. ܕܠܘ ܩܙܪ ܕܠܘ ܒܠܕ، ܡܚܣܘܬܘ ܙܝܪܬܘ، ܥܡܘ ܐܕܝܘ، ܥܡܘ ܡܝܟܐܝܠ. ܡܝܟܐܝܠ ܕܬܠܘܣ. ܡܝܟܐܝܠ ܕܬܠܘܣ. ܪܚܝܡܘ. ܐܒܘܢܐ ܐܣܟܢܕܪ ܘܩܫܐ ܕܢ. ܐܝ. ܐܚܢܐ ܒܗܢܐ ܘܝܢܐ، ܐܬܝ ܡܢ ܓܝܣܢ، ܠܐ ܓܒܝܢܐ ܒܗܢܐ. ܬܡܘ ܟܘܬ؟ ܥܕܘ غير ܕܘܟܬܘܪ، ܙܝܪܘ ܠܒܝܬ. ܒܪܟ، ܒܪܟ ܫܝܢܘ. ܫܠܘܡܘ. ܐܚܢܢ ܟܘܬܝܢܐ ܡܢ ܒܝܣܒܕܢ. أهلا وسهلا. ܟܬܠܢ ܟܪܟܝܐ، ܚܙܩܝܐ، ܓܘ ܕܝ ܛܘܪ ܥܒܕܝܢ. أهلا وسهلا. ܥܠܡܢ̈ܐ ܟܠܗ ܛܢܘܢ̈ܐ ܡܪܚܒܐ ܕܘܬܪܐ. إيه، أهلا وسهلا. ܐܠܗܐ ܛܘܪܐ ܘܥܠܡܢ̈ܐ ܕܡܟܪܟܢܐ ܦܨܝܚܢ̈ܐ. ܘܐܕܝܘܡ ܟܘܬܟܕܐ ܡܕܘܢܢܝ، ܘܐܕܝܘܡ ܟܠܢ ܟܘ ܦܨܝܚܝܢܐ ܐܒܝ، ܟܘ ܡܘܕܥܠܢ ܒܚܕܘܕܝ، ܟܘ ܡܘܕܥ ܒܘܥܡܪ ܒܚܕܘܕܝ، ܟܘ ܡܚܘܐ ܐܝ ܕܘܟܬܘ ܒܚܕܘܕܝ، ܡܚܘܐ ܐܘ بلد ܒܝܢܬ ܟܡ ܓܠܒܝ ܟܘ ܫܘܓܠ، ܩܢܘܢ. ܫܝܢܐ ܐܒܘ ܡܪܝܐ. ܐܝ، ܫܝܢܐ. ܡܘ ܩܪܝܬܐ؟ 20 ܩܪܝܬܐ. ܝܥܢܝ، ܐܝ. ܘܚܘܢ ܥܝܢܐ. ܐܝ، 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 ܐܝ. ܗܪܟܝ، ܠܘܒܘ ܗܪܟܝ. ܝܐ. ܫܝܢܐ، أهلا وسهلا. تفضل، ܟܘܕ ܟܘܕ ܟܘܬܝ، ܘܐܒܘܢ ܡܚܟܐ ܠܢ ܕܫܝܬܐ ܕܝܢܐ. ܬܘܕܝ، ܬܘܕܝ. ܐܠܗ ܡܝܬܢ ܕܘܢ. ܥܝܬܝܕܢ ܥܠܫ ܕܡܘܪܐ ܐܕܝܘ ܥܡܪܬܘܝܘ، ܥܝܬܘ ܥܬܝܩܬܘܝܘ، ܝܥܢܝ ܠܘ ܓܘܪܢ ܕܝ ܟܐܦܐ ܗܘܬ ܟܘ ܡܚܘ ܬܡܘ، ܐܝ ܟܐܦܐ ܥܬܝܩܬܘ ܬܡܘ، ܘܥܡܝ ܥܡܪܝܕܐ ܡܚܬܘ، ܠܘ ܒܘܚܬܢܝ، ܠܘ ܒܬܪ ܡܚܬܘ، ܐܝܢܐ ܩܕ ܡܚܬܘ ܩܛܘܪܐ ܕܩܛܝܪ ܘܡܚܬܘ، ܟܘ ܡܚܘ ܒܫܬܘ ܕ343، ܟܘ ܡܪܗܘܝܘ، ܝܥܢܝ ܥܬܝܩܬܘܝܘ، ܘܐܝ ܥܝܬܐ ܠܬܘܐ ܗܘܚܐ. ܐܝ ܥܝܬܝܕܢ ܓܠܒܐ ܢܥܡܬܘܐ، ܘܓܠܒܐ ܡܕܐ، ܝܥܢܝ ܟܬ ܚܘܙܒܢܘ ܗܘܚܐ. ܝܥܢܝ ܓܠܒܐ ܚܘܕܒܝܬܘ ܢܘܪܡܠ ܘܐ، ܚܘܕܒܝܬܘ، ܝܥܢܝ ܠܬܘܐ، شكل ܕܥܝܬܘ ܗܡܢ ܗܡܢ ܠܬܘܐ ܥܠܐ ܓܠܒܐ ܥܬܝܩܬܘ، ܘܠܬܘܐ ܐܩܫܬܘ ܬܢܝ ܕܟܘ ܚܘܙܘܬܘ، ܟܬܘܐ ܒܕܘܟܬܝܐ، ܟܠ ܚܕܘ ܒشكل ܘܡܕܐ ܗܘܚܐ ܠܘ ܫܦܝܪܘ، ܘܟܪܝܬܘܐ. ܐܪܓܢܘ ܬܢܝ، ܥܡܘܕܢܝ، ܬܪܬܝ ܟܬܘܐ. ܬܪܬܝ ܟܬܘܐ، ܟܠ ܚܕܘ 2 ܡܬܪܘܬ ܦܬܝܐ، ܗܘܚܐ ܦܬܝܐ 2 ܡܬܪܘܬ، ܘܗܢܝ ܣܝ ܚܘܕ ܡܠܝ ܠܬܘܐ ܝܢܐ ܡܣܘܝܐ، ܡܕܐ ܗܘܚܐ ܓܠܒܐ ܡܟܪܘܚ ܐܬܪܬܢܐ. ܘܬܪܥܘ ܟܘ ܚܘܙܘܬܠܗ ܓܠܒܐ ܢܥܝܡܘܐ. ܢܥܝܡܘܐ، ܘܒܫܬܘ ܕ2013، ܫܒܩܘܢ ܬܡܘܢܐ، ܒܫܬܘ ܕ2008، ܐܝܕܝ ܒܠܫܠܢ ܐܝܒܐ، ܒܠܫܠܢ ܐܝܒܐ، ܘܒܕܝܠܢ ܕܡܚܬܝܢܐ ܠܗ، ܨܝܕ ܐܠܗܘ ܘܕܡܗܝܡܢ ܕܚܘܬܝܟܘ، ܕܟܡ ܥܘܢܝ ܥܝܬܘܬܝܕܢ، ܘܕܟܘ ܣܢܕܝ ܐܘ ܐܬܪܘ ܘܒܠܕܝܕܢ، ܒܕܝܠܢ ܐܝܒܐ، ܚܘܕ ܟܘ ܚܘܙܘܬܘ ܘܬܪܥܢܘ ܡܘܪܘܠܢ، ܣܡܠܢ ܡܕܐ، ܝܥܢܝ ܚܘܕ ܟܡܝ ܡܕܐ ܫܦܝܪܘ، ܗܪ ܟܣܝܢܐ ܡܠܒܫܠܢ ܗܘܚܐ ܟܐܦܐ، ܝܥܢܝ ܐܝ ܓܒܗܬܐ ܒܘ ܫܟܠܢܘ ܣܡܠܢ، ܘܐܩܫܬܘ ܬܢܝ ܐܝܚܕܘ ܒܐܝܚܕܘ ܫܪܝܛܘܠܢ، ܡܚܠܩܘܠܢ، ܘܗܘܚܐ ܒܢܠܢ، ܘܬܡܣܐ ܗܘܚܐ ܒܣ ܗܢܗܘ original ܘܝܢܐ ܠܘ ܒܫܠܢ ܐܬܐ. ܝܥܢܝ ܗܢܝ ܡܢܝ ܥܠܝ ܣܝܡܢܐ ܒܬܪ ܚܘܕ ܡܢܝ ܠܘ ܫܦܝܪܘ. ܐܡܐ ܗܢܟ original ܘܝܢܐ ܠܘ ܒܫܠܢ ܗܢܟ. ܘܐܝ ܥܝܬܘ ܗܡܘ ܥܡܘܕܐ ܘܠܘܓܒ ܡܘܙܕܢ ܥܠܐ، ܢܥܡܬܘܐ. ܠܝܘ ܥܡܘ ܠܘ ܒܪܘܝܘ ܚܬܘ ܣܡܠܢ. ܘܟܠܐ ܒܛܘܪܐ ܕܣܡܠܢ ܚܬܘ، ܝܥܢܝ ܐܝܕܝ ܒܠܝܘ ܡܬܡ. ܥܝܡܘ ܥܡܘ ܠܘ ܒܦܪܓܐ ܘܕܘܓܐ، ܗܘܣܐ ܚܬܘ ܣܡܠܢ. ܘܡܛܝܘܠܢ ܠܘ ܫܟܠܢܘ، ܚܘܬ ܡܠܝ ܒܘ ܨܝܐ ܕܐܠܗܘ ܕܡܗܝܡܢܐ، ܘܒܠܟܐ ܠܬܟܘ ܙܒܢܘ ܓܠܒܐ ܕܡܪܚܝܢܐ ܠܗ، ܗܠ ܐܪܟܐ ܥܠܝ ܥܝܬܘ. ܘܒܩܪܝܬܘ ܟܬܠܢ ܐܘܥܕܘ 20 ܩܪܘܬܘ، ܝܥܢܝ ܢܥܝܡܐ، ܥܠܝܡܐ، ܟܬܠܢ ܡܕܪܫܬܘ، ܘܡܘܕܝܢܐ ܠܐܠܘ ܐܝ ܩܪܝܬܘ ܥܡܪܬܘ ܝܘ. ܡܐ ܝܘܠܘܦܐ ܕܝ ܡܕܪܫܬܐ ܟܝܬܐ؟ ܡܐ ܝܘܠܘܦܐ ܕܝ ܡܕܪܫܬܐ؟ ܝܘܠܘܦܐ ܟܬܠܢ ܩܕܪ 15 ܝܘܠܘܦܐ، ܟܝܬܘ ܢܥܝܡܐ، ܝܥܢܝ ܟܘܕ 20 ܢܥܝܡܐ ܟܘܕ. ܘܟܬܠܢ ܝܘܠܘܦܐ ܠܪܘܪܣܐ، ܟܬܠܢ ܒܕܝܪܐ، ܟܬܠܢ ܒܐܘܢܝܒܪܣܝܬܐ، ܠܠܥܠ، ܗܘܠ ܩܘܒܪܣ، ܒܐܣܛܢܒܘܠ، ܟܬܠܢ ܟܡܘ ܝܘܠܘܦܐ ܬܡܐ ܣܝܢܐ. ܘܒܘ ܫܟܠܢܘ، ܚܘܬ ܟܡܝ ܐܝ ܩܪܝܬܘ، ܗܝܟ ܩܪܝܬܘ ܗܝܟ ܠܐ ܚܠܝܐ. ܓܠܒܐ ܐܘ ܥܡܝܕܢ، ܟܠ ܐܬܝ ܙܒܢܘ ܕܠܘ ܩܕܝܢܝ ܠܘ ܗܢܟ ܕܘܬܢ ܠܐܪܟܐ، ܟܡܫܢܐ ܗܘܟܐ، ܩܛܝܥܝ ܡܪܟܒ ܢܩܚܕܘ، ܘܠܘ ܐܚܢܐ ܩܘܕܪܝܢܐ ܕܙܢܘ، ܘܩܛܝܥܝ ܘܝܢܐ ܟܡܫܢܐ ܡܚܕܘܕܐ، ܐܚܢܐ ܐܘ ܥܡܝܕܢ ܒܢܩܐ، ܙܒܢܘ ܠܘ ܒܣܝܡܘ، ܝܘܡܘܬܘ ܠܘ ܒܣܝܡܐ، ܘܒܢܩܐ ܐܘ ܥܡܝܕܢ ܩܛܥ ܘܐ ܠܗ ܐܝ ܗܘܝܕܐ ܡܪܟܒ ܬܢܝ. فقط ܗܢܝ ܟܡܫܢܐ ܕܐܫܡܘ ܒܪܝܬܘ ܒܣܝܡܘ، ܘܚܘܬ ܟܡܝ ܡܥܕܠܝ ܐܕ ܕܪܒܐ ܦܬܝܚܝ، ܝܥܢܝ ܐܕ ܕܪܒܐ ܕܐܝܡ ܦܬܝܚܐ ܝܢܐ، فقط ܒܪܝܬܘ ܐܫܡܘ ܒܣܝܡܘ، ܐܘ ܥܡܝܕܢ ܒܕܠܐ ܚܘܬ ܟܘ ܚܘܙܘܬܘ ܒܩܪܝܘܬܐ ܟܠ ܣܝܢܐ ܘܓܒܢ ܣܝ ܗܘܟܐ. ܓܒܢ ܣܝ ܒܕܠܐ ܗܢܝ ܟܡܫܢܝܐ ܟܘ ܡܥܡܪܝ، ܗܢ ܕܝ ܩܪܝܬܘܢܐ ܟܘ ܡܥܡܪܝ ܘܗܢ ܡܢ ܣܝܢܐ ܕܐܬܢ ܡܐܘܪܘܦܐ ܟܘ ܡܥܡܪܝ ܘܟܠܐ ܟܬܠܗ ܒܠܟܐ ܗܘܙܢ ܡܢ 10 ܐܘܬܝ ܚܬܐ ܡܥܡܪܐ ܕܝ ܩܪܝܬܘ. ܘܐܝ ܡܕܪܣܬܘ ܕܘܡܘ ܘܫܟܠܢܘ. ܡܘܕܝܢܐ ܠܐܠܘ ܐܝ ܩܪܝܬܘ ܠܘ ܚܠܝܘ، ܝܥܢܝ ܚܘܬ ܡܠܝ ܘܩܬܐ ܕܐܬܝ ܕܛܘܪܝܢܐ ܡܝܢܐ ܘܥܘܪܩܝܢܐ، ܐܠܘ ܠܐܠܘ ܗܘܟܐ ܣܡܠܢܐ ܩܚܪܝܬܘ، ܠܘ ܪܕܝ ܕܚܠܝܘ ܐܝ ܩܪܝܬܘ ܘܦܝܫܝܢܐ ܘܒܣܝܡܘ ܐܘܥܕܘ. ܝܥܢܝ ܐܘܥܕܘ ܐܘܕܪܘ، ܐܝܢܐ ܩܕ ܗܘܝ ܗܘܟܐ ܡܘܕܝܢܐ ܠܐܠܘ. ܐܠܗܐ ܡܩܒܠ ܚܘ، ܐܠܗܐ ܡܘܙܕ ܚܘ. ܘܕܘܬܘ ܣܐ، ܘܐܝܢܐ ܩܕ ܟܘܬܘܬܘ ܠܐܪܟܐ ܙܕ ܟܘ ܡܦܨܚܘܬܠܢ، ܙܕ ܟܘ ܒܘܬܠܢ ܠܘܒܘܒܘ ܓܣܪܐ، ܚܘܬ ܟܡܝ، ܘܟܘ ܡܫܒܗܪܝܢܐ ܐܦܟܘ، ܘܒܘ ܥܡܝܕܢ ܐܝܢܐ ܩܕ ܟܘܬܢ، ܘܕܟܘ ܚܙܝܢܐ ܚܕܘܕܐ، ܘܝܥܢܝ ܐܝܢܐ ܩܝܘ ܚܐ ܟܘܕܥ، ܚܘܬ ܡܠܝ ܒܪܝܬܘ ܒܣܡܬܘ ܝܘ، ܘܥܡܘ ܟܙܝܘܬܐ ܘܦܨܝܚܘ ܝܘ ܥܡ ܚܕܘܕܐ، ܐܕ ܕܪܒܐ ܦܬܝܚܐ، ܘܓܘܙܢܘ ܠܡܕܕ ܐܝ ܫܘܩܘ ܡܠܝܬܘ ܐܩܝ ܝܘܬܐ ܗܘܟܐ، ܝܥܢܝ ܡܕܝ ܓܠܒܐ ܒܣܝܡܘ. ܘܒܫܝܢܘ ܐܬܘܬܘ ܠܝ ܩܪܝܬܝܕܢ، ܠܝ ܥܝܬܝܕܢ، ܐܝ ܩܪܝܬܬܟܘ ܝܘ ܕܟܠܢ ܝܘ، ܘܐܝ ܥܝܬܬܟܘ ܝܘ، ܘܕܐܝܬܘ ܟܠܝܢܐ، ܚܘܬ ܟܡܝ، ܗܘܟܐ ܠܘܫܐ ܚܘܬܝܟܘ، ܐܘܪܚܐ، ضيفة، ܪܚܝܡܐ، ܕܘܬܘܬܘ ܙܝܪܘܬܘ ܩܪܝܬܘ، ܐܩܝ ܝܘܬܝܕܢ ܓܠܒܐ ܡܕܝ ܒܣܝܡܘ ܡܕܝ، ܛܘ ܝܘ ܡܢܦܥܘܢܘ ܝܘ. ܓܠܒܐ ܐܘܪ̈ܣܝܐ ܠܘ ܦܝܫܝܢܐ ܪܚܘܩܐ ܡܚܕܕܐ. ܐܬܘ ܙܒܢ ܬܡܝܢܐ ܡܚܕܕܐ. ܬܡܝܢܐ ܩܘܠܐ ܡܚܕܕܐ. ܡܝܟܐܝܠ، ܡܟܬܐ ܠܘܟ؟ ܗܐ، تمام، ܐܝ. ܡܢ ܩܝܢܬܘ معروف. ܗܝ ܓܕܘܡܐ. ܗܝ ܓܕܘܡܐ. ܐܠܗܐ ܡܣܩܘ ܒܕܪܒܢܝ. لا دخل قناة، لا دخل قناة. ܐܦܪܝܡ. ܐܦܪܝܡ، ܘܐܬ؟ ܪܘܓܝ. ܪܘܓܝ ܫܡܘܟ. ܘܐܬ ܡܢܝ ܗܘܐ ܫܡܘܟ؟ ܐܝܫܐ. ܟܟ. ܘܐܬ ܡܢܝ ܗܘܐ ܫܡܘܟ؟ ܣܡܘܐܝܠ. ܣܓܝ ܫܦܝܪ. ܘܐܬ ܫܡܟ ܡܢܝ ܗܘܐ؟ ܐܘܪܝ ܐܝܕܟ. ܫܡܘܟ ܡܢܝ ܗܘܐ؟ ܐܬ ܫܡܘܟ ܡܢܝ ܗܘܐ؟ ܓܒܪܝܐܝܠ. ܫܡܘܟ ܡܢܝ ܗܘܐ؟ ܐܘܫܥܢܐ ܩܚܠܬܘ. ܟܟ. ܗܢܘ ܘܬܪܥܘ ܥܬܝܩܘ ܕܝ ܥܕܬܐ. ܗܝܘ ܠܘ ܡܠܝ ܐܥܠܝܘ. ܘܬܪܥܘ ܗܢܐ ܚܘܪ. ܐܝܕܪܬܘ ܥܠܝ ܡܝ ܥܕܬܐ ܗܘܐ. ܚܡܫܐ ܕܪ̈ܓܐ ܢܚܬܝܢܐ ܠܝ ܥܕܬܐ. ܚܡܫܐ ܕܪ̈ܓܐ ܢܚܬܝܢܐ ܠܝ ܥܕܬܐ ܡܝ ܐܝܕܪܬܘ. ܒܣ ܐܢܐ ܩܐ ܒܟܪ ܐܝܢܐ ܩܕ ܫܓܝܠܢ ܐܝܒܐ، ܡܛܝܠܢ ܘܕܘܙܪ ܘܫܓܝܠܢ ܐܝܒܐ ܘܡܢܚܬܘ. ܠܐ، ܠܐ، ܠܐ ܒܕ ܝܬܪܬ، ܐܕܟܘܠܝ. ܡܪ ܐܘܢܘ ܒܚܣܝܢܘ ܟܡܝܕܐ. ܐܘܢܘ ܣܪܝܘ. لا يروح حاجة يجيب ملح الدومين. هذا الدورين هي. ܟܠܐ ܗܪܟܐ. ܠܐ ܫܟ ܡܐ ܒܢ ܥܡ ܡܘ ܗܘܐ ܝܐܘ. ܝܐܘ، ܝܐܘ، ܝܐܘ. ܥܝܢ ܡܠܟ ܝܘ، ܥܝܢ ܡܠܟ. ܐܘ ܥܘܕܐ ܟܐ ܡܛܝܢܐ ܠܩܪܝܬܬܟܘ. ܡܢܝ ܗܘ ܫܡܐ ܕܩܪܝܬܐ؟ ܫܡܐ ܕܩܪܝܬܐ ܚܚܝܘ، ܐܚܢܐ ܗܪܟܐ ܟܐ ܥܝܫܝܢܐ، ܟܡܝܢܐ ܠܟܠܘܟܘ ܒܫܝܢܐ ܐܬܝܬܘ. ܐܘܕܝ ܣܓܝ، ܥܘܕܐ ܡܘ ܟܣܝܡܝܢܐ؟ ܥܘܕܐ ܟܣܠܩܝܢܐ ܠܐܪܥܢ، ܟܘܪܚܝܢܐ ܒܩܕܡܝܬܐ ܒܕܝܪܘ، ܘܡܠܝ ܠܝܡܐ ܕܡ ܡܚܙܪܟܘ ܐܫܡܘ ܦܣܬܐ ܕܡܝܕܘܢܐ ܐܘܚܐ، ܫܦܝܪܘ. ܕܟܠܝܢܐ ܐܡܙܕܝ، ܘܬܘܕܝ ܠܘܟ. ܬܘܕܝ ܠܘܟ. ܝܠܐ ܥܒܪܝܢܐ ܢܩܠܝܘ. ܚܒܪܘ ܓܘܙܦ، ܐܕܪ ܡܘ ܚܙܐ ܠܘܟ ܛܘܝܘ؟ والله ܚܙܐ ܠܝ ܓܠܒܐ ܫܦܝܪܐ، بالأخص ܟܕ ܩܪܝܬܐ ܕܘ ܒܣ ܓܠܒܐ ܣܓܝ ܚܙܝܢܐ. ܟܝܪ ܐܢܕܐ ܒܚܪܝܢܐ ܓܠܒܐ، ܓܠܒܐ ܣܓܝ. ܡܠܟܘܢ ܐܠܝܘ، ܬܝܢܐ ܫܬܘ ܥܡܝܪܘ ܐܝ ܕܝܪܬܐ؟ ܐܝ ܕܝܪܬܐ ܟܬܠܗ ܬܫܥܝܬܐ ܓܠܒܐ. ܐܘܟܝ. ܠܐ ܥܒܪܢܐ ܠܬܡܐ، ܟܝܬܐ ܚܠܦܐ ܡܚܠܦܐ stories, legends. ܐܡܪ ܚܝܦܘ ܡܝ ܩܡܝܬܘ؟ ܒܠܐ ܚܘܪ ܡܝ ܣܝܡܬܐ ܕܐ ܟܐܦܐ. ܝܥܢܝ ܟܠ ܡܕܝ، ܝܥܢܝ ܟܠ ܓܠܒܐ ܟܘܪܐ ܟܡܪܠܝ، ܝܥܢܝ ܩܕ ܚܝܪܬ ܒܐ ܟܐܦܐ، ܘܟܡܨܝ ܕܛܠܢ ܟܡܚܟܢܝ ܚܟܝܬܐ. ܝܥܢܝ ܩܐ ܠܐ ܟܫܡܥܝܢܐ ܟܡܚܟܝܢܐ غير ܡܕܘܢܐ. ܐܝ ܥܕܬܐ، ܐܝ ܣܝܡܬܐ ܠܐ ܬܝܡܐ ܩܡܘ ܕܪܐ ܕܚܡܫܐ. ܝܥܢܝ ܠܐ ܗܝܟ، ܟܝܬܐ ܫܓܠܝ ܟܕ ܓܠܒܐ legends ܡܕܘܢܐ، ܣܡܝܠܐ، ܡܩܡ ܡܫܝܚܐ ܕܗܘܠܗ ܐܠܝܬܐ، ܠܐ 12 ܫܠܝܚ̈ܐ ܙܘܟܘ ܦܪܣܝ ܡܫܝܚܘܬܐ. ܐܘܟܝ. ܣܡܝܠܐ ܐܝ ܥܕܬܐ ܩܡܝܬܐ، ܝܥܢܝ، ܠܫܢܝ، ܗܬܐ حقارة ܥܠ ܡܫܝܚܘܬܐ. ܥܕܬܐ ܠܐ ܝܒܐ ܡܒܢܘܝܐ ܡܩܡ ܡܫܝܚܐ ܕܡܨܠܘ. ܟܝܕ ܗܘܝܐ ܡܥܒܕܐ ܕܡܝܢܐ ܕܙܒܢܐ ܕܡܩܡ. ܐܝܘ، غير ܡܕܘ، ܐܘ purpose ܕܠܐ ܬܝܡܝ ܠܐ ܪܢ ܡܩܪܝܬܘܝܐ. ܐܘܟܝ. ܝܥܢܝ ܟܡܝܠ ܟܝܬܐ legend ܬܫܥܝܬܐ ܓܠܒܐ ܟܡܝܠܐ ܥܕܬܐ ܩܡܝܬܐ ܐܬܢܐ 12 ܡܠܟܢ̈ܐ ܡܥܡܪܢܐ ܝܐ ܦܠܢ ܡܕܝ. ܒܬܪ ܟܡܝܠܝ ܡܢ ܐܝ ܕܪܒܐ ܟܝܒܬܘ، ܝܥܢܝ ܕܟ ܡܚܠ ܟܡܝ 12 ܪܙܐ. ܣܡܝ، ܠܐ ܡܟܡܠܐ ܠܗ. ܐܘܟܝ. ܝܥܢܝ، ܗܢܝ ܡܕܘܢܐ ܠܐ ܥܒܕܐ حقارة legend ܕܡܫܝܚܘܬܐ. ܐܝ 12 ܡܠܟܢ̈ܐ، ܗܘܐ ܐܠܝܬܐ ܬܠܬܐ ܕܐܙܢ ܠܐ ܬܝܡܝ ܗܪ ܟܕܐ، ܡܩܡ ܩܝܡܬܐ ܕܠܐ ܬܝܡܝ ܠܬܡܐ. ܒܠܐ ܠܒܢܐ ܠܗ ܡܕܝ. ܐܝ ܣܝܡܬܐ، ܐܝ ܙܘܟ ܡܢ ܐܡܛܝܐ ܕܚܬܢܐ ܕܟܦܘܗ ܡܝ ܥܡܪܐ ܡܐ ܡܕܘܢܐ، ܐܡܪ ܡܩܡ ܕܪܐ ܕܚܡܫܘܝܐ. ܒܢ. ܐܘܟܝ. ܝܥܢܝ ܟܡܐ ܬܐܬܐ ܡܘ ܕܪܐ ܕܚܡܫܘ تقريبا ܡܕܝ ܥܡܝܪܐ. ܝܥܢܝ ܬܫܥܝܬܐ ܕܝ ܕܥܘܬܐ ܕܐܬܢ ܡܐ ܚܬܝ ܟܐܦܘ ܩܡܝܬܐ مثلا ܟܬܘܟܐ. ܟܐܦܘ ܠܐ ܥܝܢ، ܐܝ، ܡܩܡ، ܕܡܝܢܐ ܥܘܕܘ، ܒܠ ܗܝ ܟܡܪ ܒܘ purpose، ܠܐ، ܝܥܢܝ، ܐܝܕܟ ܐܝܕܥܬܘܝܐ. ܒܠܟܐ ܐܡܛܠܘ ܗܝܟܠ ܡܐ ܚܬܐ ܚܕܐ ܡܐ ܟܐܦܢܝ، ܠܐ ܥܝܢܐ. ܬܩܘܬܐ ܚܕ ܙܠܬܘ ܟܛܘܪܐ ܡܕܝ، ܚܕ آثار، ܝܥܢܝ ܒܬܪ ܕܪܘܚܐ. ܒܠܐ ܠܒܢܐ ܠܗ ܥܕܬܐ. ܝܥܢܝ، ܟܘܟܝ، ܐܘ ܣܘܟܠ ܕܥܕܬܐ ܠܐ ܬܘܝܢܐ ܩܝܐ. ܐܝ ܡܫܝܚܘܬܐ ܢܦܝܩܘ ܒܬܪ ܡܢ ܡܫܝܚܐ ܕܨܠܝ ܘܡܪܠܗ ܠܬܠܡܝ̈ܕܐ ܠܗ ܐܙܠܘܟܘ ܒܫܝܪܘ. ܘܐܝܢܐ ܩܐ ܚܢܐ ܕܙܢܐ ܕܒܝܢܐ ܝܘ ܠܝܬܬܐ ܠܝܠܗ ܐܝ ܥܕܬܐ ܩܡܝܬܐ ܥܡܝܪܐ، ܡܐ ܡܓܘܫܢܟ، ܐܝܢܐ ܩܐ ܫܒܚܘܢ ܡܫܝܚܐ ܠܓܢ ܡܢܬܝ. ܗܘ ܚܝܐ، ܚܘ، ܗܝ ܫܬܝ. ܚܕ ܥܕܬܐ، ܟܠܙܡ، ܚܕ ܥܕܬܐ ܘܐܠܝܘ ܟܘܡܢ ܗܬܐ، ܢܝܒܬܘܝܐ ܡܩܡ ܕܪܐ ܕܚܡܫܘ. ܗܢܐ ܐܘ ܨܠܝܒܐ ܣܘܪܝܝܐ ܕܟܡܝܢܐ ܠܗ ܗܘ ܚܝܐ. ܒܬܪ ܡܝܕ ܛܦܨܐ ܨܠܝܒܐ ܐܪܬܘܕܘܟܣܝܐ، ܐܘ ܨܠܝܒܐ ܣܘܪܝܝܐ ܩܡܘܝ ܗܘܐ. ܗܬܘ ܟܪܙܡ، ܠܐ ܗܬܘ ܬܢܐ ܟܠܟܘ ܕܘܬܘ ܬܕܪܟܐ ܕܚܙܝܬܘ ܕܬܠܬܐ ܘܓܪܒܝ ܩܕ ܝܥܢܝ، ܘܦܕܓ ܕܘܢܝܐ ܕܥܝܫ. ܚܙܝܢ ܗܡ ܬܪܝ ܐܬܣܐ ܠܐ ܐܕܝܪܐ ܬܢܐ دراسة ܕܘܡܢܘܟ. ܝܥܢܝ، ܐܘ ܥܡܐ، ܐܢܘܫܐ، ܐܢܥܝܡܐ، ܬܘܚ ܒܫܝܢܐ، ܬܘ. ܟܡܝܢܐ ܠܟܠܟܘ ܒܫܝܢܐ ܐܬܝܬܘ ܠܩܪܝܬܐ ܕܚܐ ܠܝܠܕܬܐ ܐܠܗܐ. ܝܠܕܬܐ ܐܠܗܐ، ܝܥܢܝ، ܡܕܝ ܟܬܝܒܐ ܠܝܬܘ. ܒܣ ܡܐ ܐܕܢܘ ܡܫܡܥܐ ܐܘܟܐ ܗܘܠ ܐܘܥܕܘ ܐܝܠܢ ܣܬܐ ܠܘ ܓܠܕܝܕܢ. ܟܡܝ ܐܡ ܡܠܟܐ، ܐܬܢ ܠܪܟܐ، ܗܘܢ ܗܘܐ 12 ܡܠܟܐ، ܗܘܕ ܠܐ ܬܝܡܝ ܗܪܟܐ، ܠܩܪܝܬܐ ܕܚܐ. ܟܡܝܢܐ ܩܪܝܐ ܝܘܐ ܘܠܐ ܝܘܐ، ܟܬܘܐ ܡܠܟܐ ܚܢܢܝܐ. ܐܘ ܡܕܐ ܕܟܐ ܡܚܟܢ ܐܠܢ ܒܘ ܫܟܠܢܐ، ܟܡܝ ܒܝܢ ܚܙܘܕܐ ܗܘ ܩܪܐ ܡܐ ܬܠܬܐ ܡܠܟ̈ܐ ܕܙܢܝܐ ܓܒ ܡܪܢ ܝܫܘܥ ܡܫܝܚܐ، ܕܒܢ ܐܕܘ ܫܢܬܐ ܘܣܘܓܕܝ ܠܗ ܘܕܘܥܪܝ ܠܗ ܩܚܠܐ ܕܐܘܠܪܟܐ. ܗܘ ܩܪܪ ܐܘ ܙܢܝܐ، ܡܛܢ ܠܝ ܡܥܪܬܐ، ܚܙܠ ܠܗ ܡܫܝܚܐ ܘܣܓܕ ܗܘ ܕܘܫܢܐ، ܘܝܠ ܕܐܬܠܗ ܡܠܗ ܐܢܐ ܠܝܬܠܝ ܡܕܐ، ܐܡܐ ܟܕܒܢܐ ܦܣܬܐ، ܥܠ ܡܪܢ ܝܫܘܥ ܡܫܝܚܐ ܡܚܬܐ ܠܗ ܒܝܢ ܦܣܬܐ، ܗܘ ܕܘܫܢܐ، ܘܐܬܢ ܠܟܐ. ܐܬܢ ܠܟܐ ܒܝܢ ܚܙܘܕܐ ܝܬܝܢܐ ܚܕܪܐ ܕܢܘܪܐ، ܐܬܪܐ ܚܙܠ ܠܟܐ، ܟܡܝ ܐܬܪܐ، ܝܥܢܝ، ܣܝܡܝܢܐ، ܕܡܒܠܝܢܐ ܒܪܟܬܐ ܟܠ ܚܕ ܠܝ ܘܠܝܐ. ܟܐܡܪ ܚܕ ܡܠܟܢܐ ܡܠܗ ܡܚܠܩܘ ܒܝܢ ܢܘܪܐ، ܡܒܠܝܢܐ ܐܫܡܘ ܩܛܪܐ. ܒܣ ܐܝܢܐ ܩܕ ܟܐ ܡܚܠܩܝ ܒܝܢ ܢܘܪܐ، ܬܡܐ ܟܘܐ ܥܓܘܒܬ ܓܠܒܐ ܡܦܨܚܢܐ ܘܪܒܐ. ܟܐ ܢܦܩ 12 ܡܕܠܝܘܢ̈ܐ، ܒܓܒܐ ܡܢܗ ܡܫܝܚܐ ܘܝܠ ܕܐܬܠܗ، ܘܒܓܒܐ ܡܢܗ ܐܘ ܡܠܟܐ ܘܨܘܪܬܐ ܕܐܘ ܡܠܟܐ. ܟܡܝ ܐܗܐ ܣܝܡܝܢܐ. ܦܪܦܘܣܐ ܗܪܟܐ، ܝܥܢܝ، ܝܠ ܕܝ، ܝܥܢܝ ܕܝ ܥܕܬܐ ܝܣܬܐ. ܗܝܫ ܟܠܐ ܬܡܐ، ܝܥܢܝ، ܟܡܝܢܐ ܢܐ ܦܪܦܘܣܐ، ܝܥܢܝ، ܡܕܐ ܕܡܝ ܦܪܦܣ. ܬܡܐ ܟܐܡܪ ܐܡܐ ܡܕܠܝܘܢܬ ܐܝܢܐ ܩܕ ܚܙܠܗ ܟܡܝ ܡܪܗ ܣܝܡܝܢܐ ܡܕܐ ܥܠ ܐܫܡܘ ܕܝܠ ܕܐܬܠܗ، ܗܘܠ ܥܘܠܡ ܦܝܫܐ ܥܠ ܪܓܠܗ. ܟܐܡܪ ܟܠ ܡܠܟܐ ܡܠܗ ܠܗ ܥܣܟܪ̈ܝܕܗ، ܕܡܚܬܝ 12 ܣܝܪܬ ܗܪܟܐ، ܥܠ ܟܬܘܢܐ 12 ܡܠܟ̈ܐ، ܘܒܠܟܐ ܣܬܐ، ܝܥܢܝ، ܟܝܒܢ ܗܘ ܚܕ ܡܢܗ، ܥܠ 12 ܡܠܟ̈ܐ ܝܢܐ، ܡܚܬܐ ܟܠ ܚܪܙ ܘܐܙܠ ܡܪܗ ܠܘ ܡܠܟܐ ܕܗܪܟܐ، ܡܠܟܐ ܚܢܢܝܐ، ܐܡܐ ܐܝ ܡܫܝܚܝܘܬܐ ܟܒܕܝܐ ܗܪܟܐ، ܐܝܢܐ ܩܠܝܐ، ܐܘ ܡܕܐ ܚܪܢܐ ܗܬܘ ܟܡܟܡܠܝܬܘ، ܟܡܝ ܗܘ ܓܠܒܐ ܕܗܒܐ. ܡܘܚܣܬܐ ܓܠܒܐ ܐܝܢܐ ܩܕ ܘܬܘܢܐ ܡܚܪܒܝ ܗܘܐ ܗܪܟܐ، ܗܘܠ ܬܝܡܪܠܢܟ ܐܬܝ ܠܗܪܟܐ، ܡܝܐ ܕܘܟܬܐ ܕܡܠܟܐ ܘܥܠܘ ܕܗܒܐ، ܚܬܐ ܡܚܪܒܐ ܐܘ ܩܬܕܪܝܠ ܕܡܝܢܐ ܕܝ ܩܪܝܬܐ، ܒܠܟܐ ܕܟܬܘܪ ܥܒܕܝܢ ܩܬܕܪܝܠ ܠܝܬܐ ܟܡܢ ܠܘ ܡܝܢܐ. ܩܬܕܪܝܠ ܕܟܬܘܪ ܥܒܕܝܢ، ܒܠܟܐ ܠܝܬܘܐ ܡܝܢܐ ܦܝܕܐ، ܘܓܠܒܐ ܪܒܬܐ ܗܘܐ، ܒܣ ܬܝܡܪܠܢܟ ܐܬܝ ܡܚܪܒܠܗ، ܘܓܠܒܐ ܣܢܐ، ܕܘܟܬܐ، ܝܥܢܝ ܦܛܪܝܪܟܐ ܦܝܫܐ ܗܘܐ، ܘܚܣܝܐ ܣܬܐ، ܒܣ ܗܪܟܐ ܝܠ ܕܐܬܠܗ ܠܫܢ ܡܬܢܘܚܝ ܡܣܬܥܡܠܝ ܗܘܐ، ܘܬܡܐ ܡܨܠܘܢ ܗܘܐ 40 ܥܕܬܘܬܐ ܟܝܬܘ ܓܘ ܕܚܕ، ܘܟܬܠܢ ܢܘܥܕܐ 20 ܒܘܬܐ، 130 ܦܪܨܘܦܐ ܝܢܐ ܗܪܟܐ، ܟܬܠܢ ܡܕܪܫܬܐ 25 ܝܠܘܦܐ ܟܬܠܢ، ܘܥܠܡ̈ܐ ܕܪܣܬܐ ܗܢ ܡܢܗ ܒܘ ܙܒܢܐ ܒܬܪ ܬܫܪܝܢ ܡܐ ܡܕܘܢܐ ܕܗܘܢ ܡܗܙܡܐ ܐܘܪܝܬܝ. ܒܣ ܐܘܥܕܐ ܢܘܫܐ ܠܐ ܟܐ ܡܗܙܡ، ܟܘܢܟܝ ܐܘܥܕܐ ܛܒܐ ܝܘ ܒܣܝܡܐ ܝܘ، ܟܠܐ ܟܐ ܥܝܫܐ ܟܦܐ 25 ܠܦ 30 ܥܠܝܡ̈ܐ ܥܠܝܡܘܬܐ، ܘܟܐ ܥܝܫܝܢܐ ܗܪܟܐ. ܬܘ ܝܪܚܘܣܬܐ، ܡܕܐ ܕܒܥܝܬܘ ܡܫܝܠܝܬܘ ܥܠ ܐܘ ܩܪܝܬܐ ܥܠ ܗܪܟܐ. ܐܚܪܝ ܡܐ ܟܕܬܝܢܐ ܠܘ ܥܡܕܐ ܚܪܢܐ. ܥܡܕܐ ܒܪܝܟܐ ܛܠܒܝܢܐ ܠܘܟ. ܬܘܕܝ ܠܟܠܟܘ، ܝܥܢܝ، ܝܡܐ ܕܢܐ ܐܡܝܠܢ ܡܠܝ ܝܠܗ ܡܚܙܠܗ ܐܫܡܘ ܡܕܘܢܐ ܠܠܥܠ، ܫܘܬܝܢܐ ܟܐܝ ܘܕܘܟܠܝܢܐ ܠܥܡ ܙܘܕܐ، ܘܬܘܕܝ ܠܟܠܟܘ ܒܚܦܚܐ. ܘܨܠܝܒܘܢ ܪܘܫ ܓܠܢܐ ܘܨܠܝܒܘܢ ܠܝܬܘ ܒܕܝܪܐ. ܘܪܘܚܐ ܩܕܝܫܐ ܟܡܚܪܐ ܪܘܫ ܕܝܘܢܐ ܨܝܡܐ ܠܥܠܐ، ܕܟܘܠܘܚܐ ܐܝܢܐ ܩܕ ܡܐܡܢ ܠܡܪܢ ܝܫܘܥ ܡܫܝܚܐ، ܕܟܘܠܘܚܐ ܘܪܘܚܐ ܩܕܝܫܐ ܥܠܐ. ܡܝ ܫܦܝܪܐ ܕܪܒܐ ܦܚܝ ܒܕܢܐ، ܝܥܢܝ، ܠܐ ܐܘ ܙܒܢܐ ܕܗܘܢܐ ܕܝ ܥܕܬܐ ܕܢܐ، ܐܝ ܡܟܢܐ، ܐܝ ܥܬܝܪܘܬܐ، ܐܝ ܝܕܥܬܐ، ܐܘ ܝܘܠܦܢܐ. ܘܪܒܥܬܐ، ܝܥܢܝ ܟܘܕܪܛ. ܐܝ ܗܢܕܣܐ ܬܪܟܐ ܥܠ ܐܝܕܐ ܕܡܢ، ܝܥܢܝ، ܥܒܝܪܘ ܣܝܡܘ؟ ܐܝ ܐܪܟܝܬܟܬܘܪܐ، ܝܥܢܝ، ܡܢ ܣܝܡܘ ܠܗ؟ ܠܐ ܟܕܥܢܐ، ܐܟܝܕ ܫܟܠ ܐܘ ܚܕ ܬܐܘܪܝܐ. ܒܠܟܐ ܠܐ ܟܕܥܢܐ ܐܘ ܚܕ ܦܪܣܢܐ، ܒܠܐ interessant ܕܡܝܢܐ، ܟܬܒܠܗ ܗܢܐ ܝܐ ܕܚܣܘܢܐ، ܐܢܐ ܡܢܕܝ ܫܝܬܢܐ ܟܡܐܡܪ ܐܙܢ ܘܩܪܐ ܠܗ ܩܘܢܣܛܢܛܝܢܘܦܠ، ܒܠܟܐ ܕܥܝܪܝ ܒܢܐ ܠܗ ܡܪ ܓܒܪܝܐܝܠ. ܙܒܢܐ ܒܚܠ ܘܝܢܐ ܩܐ ܐܝܩܘܢܘܡܝܐ ܛܘܣܬܐ، ܐܝ ܫܘܠܛܢܘܬܐ ܩܘܢܣܛܢܛܝܢܘܦܠ ܡܩܒܠ ܠܗ ܡܪ ܓܒܪܝܐܝܠ ܚܕ ܕܘܟܬܐ ܡܩܕܫܐ، ܝܥܢܝ، ܡܘܚܣܬܐ، ܟܬܒܐ ܬܐܘܕܘܪܐ، ܟܬܒܐ ܟܡܐ ܚܕ ܝܘܠܝܢܘܣ ܘܐܢܐ ܒܢܝܢܐ ܫܕܪܝ ܗܘܐ ܡܘܚܣܬܐ ܘܙܠܚ ܡܘܣܝܩܐ. ܟܡ ܬܝܩܢܘ، ܝܥܢܝ، ܚܠܝܬܐ ܡܪܟ ܟܕ ܝܠܝܦܐ ܬܡܐ ܘܐܬܢ ܒܠܟܐ ܝܠܝܦܐ ܡܢ ܬܡܐ ܣܬܘ ܘܚܠܛܬܐ ܝܕܥܬܐ ܬܡܐ ܘܥܡ ܬܪܟܐ ܕܐ ܚܠܩ ܡܪ ܓܒܪܝܐܝܠ، ܒܠܟܐ ܟܡ ܬܝܩܢܘ ܒܣ ܗܢܐ ܡܝܢܐ ܒܠܟܐ ܕܥܝܪܝ، ܒܠܟܐ ܗܢܐ ܠܐ ܕܥܝܪܝ، ܦܝܫܝ ܘܒܢܐ ܠܗ غير ܡܕܢܐ. ܩܕ ܗܬܐ ܕܪܐ ܕܘ ܙܥܦܪܢܝܐ، ܝܥܢܝ ܟܝܬܐ ܕܟܘܬܐ ܗܫ، ܝܥܢܝ ܡܢܝܢܐ ܡܣܟܪܝ، ܒܠܐ ܟܬܢܐ ܕܡܝܘ غلبة غلبة. ܐܙܢ ܠܕܪܐ. ܐܝ، ܠܐ ܡܠܚܩ ܗܘܐ ܠܝܘܢܘ. ܗܬ ܠܐ ܡܠܚܩ ܠܘܟ. ܐܢܐ ܐܘܚܒܫ ܝܘ ܬܢܐ ܡܛܝܢܐ. ܒܘ ܕܪܒܐ ܚܪܢܐ ܩܕ ܢܦܩܝܢܐ ܚܕ ܡܢ غير ܕܪܒܐ ܕܗܬ ܐܬܝܬܘ. ܫܪܘܢ. ܫܦܥܝܢܐ ܥܠ ܩܪܝܬܐ ܕܟܬܒܐ ܫܡܐ ܥܢܒܪ. ܥܠ ܩܪܥܐ ܕܢܐ. ܘܬܡܐ ܟܬܒܐ ܥܝܕܬܐ ܕܕܝܪܐ. ܡܕܐ ܕܡܪܐ ܪܒܬܐ. ܪܒܬܐ ܡܪ ܓܒܪܝܐܝܠ ܕܢܐ. ܩܪܝܬܐ ܟܠܗ ܥܡܝܪܐ ܐܥܠܐ. ܒܬܪ ܡܘ ܣܝܦܐ ܡܢ ܕܩܛܠܐ ܣܘܪܝܐ ܕܟܢܐ ܬܡܐ ܝܦܠܐ ܡܕܐ ܘܥܡܘ ܐܙܢ ܥܡ ܡܣܬܥܡܠܐ ܠܗ ܚܕ ܥܢܒܪ. ܒܬܪ ܟܐ ܚܕ ܘܬܪܝ ܒܬܪ ܟܐ ܡܥܡܪܐ ܥܠ ܩܛܪܐ. ܒܠܐ ܗܝ ܗܝܟ ܠܐ ܢܦܝܠܐ. ܗܝܟ ܟܠܐ ܟܠ ܥܝܕܬܐ ܕܐ ܐܩܠ ܣܕܐ، ܝܥܢܝ حالة ܝܢ قدرة ܕܦܗܡܢܐ ܠܐܙܡ ܚܘܙܐ ܠܗ. ܗܕܐ ܐܒܠܘܟܢܐ ܟܦܠܢ ܡܕܐ. ܝܥܢܝ، ܟܬܠܢ ܐܘܚ ܡܕܘܢܐ ܚܠܝܨܝ ܐܘ original. غلبة ܢܩܘܨܐ، ܕܪܝ غلبة، ܒܠܐ، ܝܥܢܝ، ܓܘܪܢܕܝ ܟܕܥܝܢܐ، ܡܩ ܡܟܘܢܝ ܠܕܥܝ ܒܝܢܐ. ܒܠܐ، ܫܪܘܢ، ܫܪܘܢ. ܝܥܢܝ، ܡܪ ܐܒܪܗܡ ܟܫܟܪ ܒܛܪܐ ܕܐܝܙܠܐ، ܓܘܪܢ ܡܡ ܐܘܚܐ ܢܦܠ غلبة ܟܪܐ، ܕܪܝ ܓܝܢ. ܒܠܐ ܕܝܣܐ ܟܚܙܝܢܐ ܦܠܩܐ ܐܘܚܐ ܡܕܘܢܐ، ܝܥܢܝ، ܟܡܚܘܐ ܟܬܒܐ ܕܡܝܘ ܡܕܐ، ܝܥܢܝ، حبس قدر ܕܚܘܠܡ ܠܗ. مستوعب ܠܗ، ܐܝ. ܐܝ. ܠܡܐ ܛܘܠ ܬܡܐ ܚܙܐ ܟܬܒ ܡܪ ܓܒܪܝܐܝܠ، ܡܝܕ ܥܡܘܕܐ، ܠܐ ܪܫܐ ܕܥܡܘܕܐ. ܩܠܐ ܟܠܗ ܪܫܡܐ، ܚܙܠܡ، ܩܫܐ، ܕܩܢܐ ܕܐ، ܡܕܘܢܐ ܕܐ، ܡܪ ܓܒܪܝܐܝܠ، ܡܝܕ ܡܐ ܬܡܐ. ܝܥܢܝ، ܟܚܘܕܬ، ܝܥܢܝ، صنعة ܥܠܝܬܐ، ܥܠܝܬܐ. سينما. ܐܗܠܐ ܩܪܝܣܘ، ܩܪܝܣܘ. ܩܪܝܣܘ. ܐܘ ܕܝ ܣܓܝ ܓܘܙܦ، ܕܝ ܡܒܪܘܟ. ܗܟܝ ܬܝܢܐ ܗܟܝ. ܬܝܢܐ ܗܟܝ. Eine Zwischenszene. Einfach jemand, der Foto macht. ܓܪܫܠܘܟ. ܓܪܫܠܝ. ܘܐܫܡܟ؟ ܚܢܐ. ܐܝ ܚܢܐ، ܒܫܝܢܐ ܒܝ ܚܢܐ، ܡܥܡܘܕܝܬܐ ܒܪܝܟܬܐ. يلا، آمين. ܗܠܘ ܚܠܬܘ ܚܢܐ، ܗܝܕܐ ܚܠܬܘ ܚܢܐ. So, ܗܢܘ ܝܫܘܥ ܝܘ، ܥܘܡܪܐ ܕܘܚܘ. ܒܫܝܢܐ. Okay. ܕܘܕܝ ܝܠܘܟ. ܕܘܕܝ ܝܠܘܟ، ܒܫܝܢܐ. جماعة، بس حاضر اللي اسمه. Ist okay, steht ja. ܣܡܠܝ ܙܡܪܬܘ ܥܠ ܚܚ. ܐܫ ܠܢܐ ܦܝܩܘ. ܒܣ ܓܡܘܠܝܬ ܐܕܝܘܡ ܟܙܡܪܢܘ ܠܗ ܒܩܘܠܝ ܘܠܘ ܠܐ ܬܝܘ ܒܣܝܡܘ، ܒܣ ܐܝܩܘܪܘ ܠܚܚ ܘܠܘ ܩܕܝܫܐ ܐܝܕܐ ܘܠܐ ܚܚ ܗܘܝܐ ܟܠܗ. ܫܡܥܝܢܐ، ܫܡܥܝܢܐ. ܐܡܝܪܗ ܕܝ ܙܡܪܬܘ. ܫܡܥܝܢܐ ܥܠܝܡܐ. ܘܚܚ ܗܘܝܬܟܘ ܥܝܣܐ ܡܪܘܓܐ، ܗܟܐ ܟܕܥܘܬܘ ܠܗ. ܥܝܣܐ ܡܪܘܓܐ. ܥܝܣܐ ܡܪܘܓܐ ܘܓܝܪܢܝ ܕܝܘܐ. ܐܝ، ܥܝܣܐ ܡܪܘܓܐ ܘܟܡܠ ܕܝܘܐ ܢܗܠܐ. ܘܒܪܘ ܕܐܒܘ ܗܝܣܡ. ܚܚ ܐܝܢܝ. ܡܥܘܝܢܘ ܠܟܝܟܝ ܒܣ ܠܐ ܟܕܥܘܬܘ ܠܗ. ܚܚ ܐܝܢܝ ܪܚܡ ܠܝ، ܚܚ ܒܒܝ ܪܬ ܠܝ، ܚܚ ܩܪܝܬܘ ܕܒܒܝ، ܚܚ ܩܪܝܬܘ ܕܝܡܝ. ܕܝܪܘ ܥܦܪܘ ܡܩܕܫܘ ܝܘܠܕܘ ܝܠܕܐ ܦܠܘ. ܚܚ ܩܪܝܬܘ ܕܒܒܝ، ܚܚ ܩܪܝܬܘ ܕܝܡܝ. ܕܘܪܐ ܓܝܣܘ ܪܒܘ، ܡܠܟ ܚܢܐ ܪܝܫܗ، ܩܘܠ ܓܙܘܝܐ ܡܟܪܡܗ، ܥܡܘܣ ܗܘܠܘ ܕܣܣܬܗ. ܚܚ ܩܪܝܬܘ ܕܒܒܝ، ܚܚ ܩܪܝܬܘ ܕܝܡܝ. ܚܚ ܩܪܝܬܘ ܕܒܒܝ، ܚܚ ܩܪܝܬܘ ܕܝܡܝ. ܐܝܫܘ. ܐܢܐ ܣܡܝ ܓܒܝ، ܕܫܢܐ ܠܝ ܕܐܬܐ. ܟܘܢ ܒܬ 18 ܘ2018، ܣܡܝܠܢ ܕܘܟܘܡܢܬܪ ܪܒܘ، ܝܥܢܝ ܫܘܥܬܐ ܟܡܠܬܘ، ܥܡ BBC. ܦܠܓܐ ܗܪ ܥܠ ܐܪܟܐ ܥܠ ܐܘ ܛܘܪܘ ܡܢ ܟܘܬܒ ܩܪܥܐ ܕܣܪܝܘ ܡܢ ܥܝܫܝ، ܘܦܠܓܐ ܐܚܪܢܐ ܣܝ ܓܘ ܕܫܬܘ. ܟܘܢ ܗܪܟܐ، ܟܘܢ ܐܢܐ ܡܠܦܘܢ ܡܦܪܓ. ܠܐ ܒܕܟܘ ܡܠܦܘܢ ܡܬܠܒܘ. ܐܢܐ ܓܘ ܐܢܓܠܝܙܝ ܠܐ، ܐܢܐ ܣܦܪܓ. ܢܦܩ ܣܝ. ܐܝܢܐ ܩܕ ܐܬܝܢܐ ܠܐܪܟܐ ܕܐ، ܐܘܟܐ ܡܚܟܠܝܬܐ ܫܥܝܬܐ، ܗܘܝ ܟܐ ܐܝܢܬܪܣܐ ܘܙܒܢܐ ܕܘܠ ܥܐܕܐ ܘܣܠܗ، ܐܝܢܐ ܡܒܚܢܝܢܐ، ܚܙܝܢܐ ܫܝܬܐ ܕܡܩܫܪܘܠܘ ܝܘ. ܡܠܦܘܢܐ ܡܪܝ ܝܥܩܘܒ ܕܣܪܘ، ܟܘ ܟܬܒܝ، 2019، ܟܘ ܟܬܒܝ ܐܫܡܐ ܕ12 ܡܓܘܫܢܝ ܣܬܐ. ܒܠܐ ܗܝ ܟܘ ܠܘ ܠܐܪܟܐ ܕܐܬܢ، ܐܬܢ غير ܕܘܟܬܐ. ܘܠܘ ܟܘ ܡܚܟܐ ܒܘܫ ܟܠ ܡܝ ܬܚܟܝܘ، ܥܘܕ ܡܚܟܝܐ. ܝܥܢܝ ܟܝܬܘ، ܟܝܟܐ ܫܘܚܠܘܦܐ ܝܥܢܝ. ܚܡܢܐ ܡܪܕܘܟ ܒܪ-ܐܝܠ. ܝܥܢܝ ܡܪܕܘܟ ܒܪ-ܐܝܠ. ܒܪ-ܐܝܠ. ܡܪܕܘܟ ܒܪ-ܐܝܠ. ܡܪܕܘܟ. ܡܪܕܘܟ ܒܪ-ܐܝܠ. ܩܪܝܐ ܠܫܡܘܢܐ، ܩܪܝܐ. ܡܪܕܘܟ ܒܪ-ܐܝܠ. ܩܘܡ ܩܪܝܐ ܠܫܡܘܢܐ، ܫܡܥܝܢܐ. ܩܘܡ، ܩܝܡ، ܩܝܡ. ܣܪܓܢܐ ܒܪ. ܒܘ ܣܘܪܝܘܝܐ. ܒܘ ܣܘܪܝܘܝܐ. ܟܠܢ ܒܐܘ ܨܘܬܢܐ. ܐܝ، ܣܘܪܝܘܝܐ. ܒܘ ܣܘܪܝܘܝܐ ܩܪܝ ܗܬ. ܩܪܝ ܗܬ ܒܘ ܣܘܪܝܘܝܐ. ܙܗܪܙܢ ܒܪ ܐܪܛܒܢ. ܗܘܪܡܙܪ ܒܪ ܣܢܛܪܘܣ. ܫܣܬܦ، ܝܘܫܬܦ ܒܪ ܓܘܪܦܪܘܪܝ. حتى ܓܬܘܙܬ ܝܐ ܓܬܘܢ ܝܥܢܝ. ܓܘ ܚܙܘܝܬ ܣܫܬܘܝ. من دمي، من دمي. ܐܪܛܚܫܫܬ ܒܪ ܚܡܝܬ. ܐܫܘܟ ܒܪ ܡܗܘܩ. ܡܕܘܢܝܪ ܒܪ ܐܪܘܗܪ. ܐܗܪ ܒܪ ܘܣܝܗ. ܐܫܒܪܘܢ ܒܪ ܫܫܪܘܟ. ܡܗܪܘܩ ܒܪ ܗܘܪܡܪ. ܐܚܫܝܪܫ ܒܪ ܣܚܒܢ. ܣܪܕܢܚ ܒܪ ܒܝܠܕܢ. ܡܪܕܘܟ ܒܪ ܒܐܝܠ. ܒܣ ܥܠ ܐܢܝ ܣܕܝܠܢܘܝܬ. ܕܐ 12 ܡܠܟ̈ܐ ܠܐ ܬܪ̈ܟܐ ܕܐ. ܝܥܢܝ ܓܘܪܢ ܕܝ ܬܫܥܝܬܬ̈ܐ، ܒܠܐ ܡܪܝ ܝܥܩܘܒ ܕܣܪܘܓ ܠܐ ܟܐܡܪ ܐܬܢ ܠܚܚ. ܝܥܢܝ ܬܫܥܝܬܐ ܡܝܬܚܟܐ ܟܝܬܐ ܒܟܬܒܬܐ. ܝܥܢܝ ܟܬܒܬܐ ܝܘ. ܒܬܪܟܐ ܕܝܠܢܐܝܬ ܣܡܝܠܢ ܒܪܝܫܐ ܕܝ ܫܢܬܐ، ܕܝ ܫܢܬܝܐ، ܠܘ ܥܐܕܐ، program ܒܘ ܪܕܝܘ ܕBBC. نعم. ܐܡܪܚ ܐܚܢܐ ܟܡܚܟܝܢܐ ܠܗ ܥܠ ܬܠܬܐ ܡܠܟ̈ܐ، ܒܠܐ 12 ܘܝܢܐ، ܟܠܐ ܟܬܝܒܐ ܝܣܬ، ܒܬܪ ܬܚܪܬܐ ܓܠܒܐ ܒܣܡܬܐ. ܢܦܩܘܐ ܝܣܬ ܒܘ English BBC ܝܢ ܦܪܝܣܘܐ ܒܘ ܪܕܝܘ ܕܐ. ܐܘܗܐ ܟܐܡܪܢܐ ܐܗܐ ܚܘܟܡܐ ܟܠܗ ܒܓܝܪ ܫܟܠܐ ܠܐ ܡܕܙܢܐ ܠܗ ܡܕܐ ܪܚܫܢܝܐ. ܟܡܬܝܩܢ ܐܝܕܐ ܠܟܡܝܢܐ ܠܐ ܠܬ، ܝܥܢܝ، ܥܒܕܐ ܒܘ ܢܩܘܣܐ ܟܕܥܝܢܐ ܟܬܝܒܐ ܟܬܘܒܬܐ ܝܘ، ܬܫܥܝܬܐ. ܠܐ ܠܬ ܝܘ ܟܬܘܒܬܐ. ܝܥܢܝ ܟܝܬܘ ܡܕܐ ܡܢܐ موجود ܝܘ، ܗܐ؟ ܐܝ، ܟܝܬܘ، ܝܥܢܝ، ܬܫܥܝܬܐ ܟܬܘܒܬܐ ܝܘ. ܩܫܐ ܛܥܝܢܐ ܕܣܘܝܫܪܐ ܕܝܕܢ، ܩܫܐ ܓܝܘܪܓܝܣ. ܩܫܐ ܓܝܘܪܓܝܣ. ܐܠܐ ܝܥܢܝ ܟܬܒܠܗ ܠܝ ܗܢ. ܢܘܡܠܗ ܡܐܝܟܐ ܡܘܦܩ ܠܗ ܢܫܡܘܢ. ܡܟܬܒ ܡܪܝ ܝܥܩܘܒ ܕܣܪܘܓ. ܡܢ ܟܐܡܪ ܐܝܟܘ ܫܦܝܥܝ. ܐܝܕܐ ܠܐ ܫܦܝܥܝ، ܐܝܟܘ ܫܦܝܥܝ. ܐܝܐ ܡܪܝ ܝܥܩܘܒ ܕܣܪܘܓ ܟܐܡܪ ܫܦܝܥ ܥܠ ܪܩܐ. ܠܝܬ ܬܡܐ ܒܪܩܐ ܟܠ. ܘܡܢ ܝܢܘ ܗܢܢܘ ܫܠܒܢܘ ܕܟܐܡܪܘܬܘ ܥܠܗ؟ ܘܦܪܦܘܣܘ. ܗܝ، ܦܪܦܘܣܘ ܟܐܡܪ. ܐܝܐ ܬܡܘܣܐ ܟܐܡܪ ܡܩܡܐ ܗܝܟܠܐ، ܝܥܢܝ ܡܩܡܐ ܟܐܦܐ ܗܪ ܕܠܬܝܢܝܐ ܠܐ ܛܥܢ. ܐܙܐ ܡܕܐ ܟܝܢܐ ܐܚܢܢ ܟܙܢ ܟܛܘܪܝ. ܒܠܐ ܠܐ ܟܐܡܪ 12 ܪܙܐ، ܠܐ ܟܐܡܪ ܐܝܙܘܟܘܢ ܒܪܒܙܘ. ܥܕܬܐ ܚܕ، ܝܥܢܝ ܢܩܕܡܝܢܐ ܥܕܬܐ ܩܡܝܬܐ ܝܘ. نعم. ܝܥܢܝ ܠܫܢܝ، ܐܢܐ ܠܫܢܝ، ܚܩܪ ܠܓܢ ܕܡܫܝܚܝܘܬܐ. ܝܥܢܝ ܡܩܡ ܡܫܝܚܐ ܕܡܨܠܘ، ܕܟܐܡܪ ܠܐ ܬܠܡܝܕܘܟܘܢ ܒܪܒܙܝ ܡܫܝܚܝܘܬܐ، ܐܝܢܐ ܩܫܐ ܒܩܘܢܐ ܐܝܢܐ ܩܐ ܡܫܝܚܐ ܠܓܢ ܡܢ ܐܬܝ. ܐܝܕܐ ܗܢܝ ܝܢܐ، ܟܘܝܢܐ ܝܘ ܠܝܬܣܐ، ܠܐ ܡܓܘܫܢܝ ܐܠܐ ܠܡܠܟܢܝ، ܐܝܢܐ ܩܐ ܡܫܝܚܐ ܡܢ ܐܬܝ. ܝܥܢܝ ܟܝܟܐ، ܐܝܩܘܪܐ ܐܝܕܐ ܡܫܝܚܝܐ ܝܢܐ، ܬܘܝܢܐ ܠܝܬܘ. منطق، ܐܝ. منطق ܝܢ ܕܢܘ. ܐܝܢܐ ܩܐ ܩܕܘܕ ܕܘ ܘܚܕ ܡܚܟܝܐ ܠܗ ܟܝܬܘ ܓܝܪ variant. ܟܬܠܗ ܓܝܪ variant. ܥܡܘ ܙܒܢܐ ܡܫܚܠܦܠܗ. ܗܘ ܬܪܟܐ ܕܙܒܚܚܬܐ. ܕܐ ܩܪܝܘ ܟܬܒܢܐ ܕܗܘܠܘܒܓ ܪܣܡܠܗ ܛܘܪ ܥܒܕܝܢ. ܗܠܐ ܙܒܢܐ ܡܬܚܟܝܐ ܓܝܪ ܫܟܠ. ܝܥܢܝ، ܡܘܚܐ ܓܝܪ ܕܩܐ. ܘ architecture ܕܝ ܥܕܬܬ̈ܐ، ܗܝܟ، ܗܝܟ، ܗܝܟ ܠܝܬ ܘܠܐ ܝܕܥܬܢܐ ܟܐܡܪ ܡܘ ܙܒܢܐ. ܐܝܕܐ ܟܬܣܘܢܐ ܕܝܢܐ ܩܐ ܫܡܢܐ، ܒܠܐ ܒܬ ܐܬܝ ܩܕ ܐܢܐ ܟܬܝܒ ܠܗ ܕܘܢܐ، ܘܕܘܪܐ ܕܚܡܫܐ. ܘܠܬܝܘ ܕܝܠܢܐܝܬ ܐܘܟܐ ܚܕ ܫܘܝܢܐ. ܡܪܝ ܚܢܢܝܐ. ܙܝܢܐ ܠܗ ܡܪܝ ܝܥܩܘܒ. ܥܝܢܝ ܦܘܪܡܐ ܝܠܗ. ܒܠܐ ܡܢ ܡܚܬܐ ܟܠ ܫܠܐ ܢܩܫܬܢ ܟܝܦ ܕܝܠܗ. ܟܝܬܘ ܕܡܝܢܐ ܐܘ ܡܣܒܚܐ ܕܐ ܒܥܡܘܕܢܟ. ܡܢܢ ܟܘܕ ܒܢܢ ܚܘܟܡܐ ܕܘܟܘܬܐ. ܐܕ ܕܘܟܘܬܐ ܕܢ ܡܕ ܡܣܟܪܝܠܢ ܠܘ ܟܐܪܝܟܝܢܐ ܚܪܝܒܝ، ܘܠܘ ܟܡܐ ܓܪܝܢܢ ܙܢܢ ܡܣܬ ܙܝܪܝܢܢ. ܩܡ ܐܘܟܐ، ܝܥܢܝ ܠܘ ܟܢ يمكن. ܡܪܝ ܝܘܚܢܢ ܕܟܦܢܐ. ܙܢܐ ܙܙ ܠܐ ܠܥܠܡܝܢܐ. ܕܝܪܘ، ܡܕܕ ܘܡܪܘ. ܐܠܐ ܡܥܡܪܐ، ܒܝܬ ܫܪܝܬܐ ܘܥܠܐ. ܒܝܬ ܟܘܦܝ. ܒܝܬ ܘܥܠܐ. ܡܣܒܚܐ ܕܐ. ܒܝܬ ܟܦܬ ܒܝܬ ܕܡܪܐ. ܥܝܢ ܝܘܚ ܟܠ. ܡܪܝ ܐܒܪܗܡ ܟܫܟܐ. ܗܢܝ، ܐܝܡܐ ܗܘܢ ܙܒܢܬܐ ܝܕܝܥܘ. ܟܠ ܓܘܟܘܬܡܐ ܚܕ ܕܘܪܐ، ܝܥܢܝ، ܟܝܬܘ ܝܕܥܬܘ، ܟܝܬܘ ܒܠܟ لازم، ܡܪܢܐ ܩܘܣܐ، ܒܣ، ܐܝܢܐ ܩܕ ܚܝܪܝܢܐ ܒܟܝܦܘ، ܡܨܝܬܝܢ ܥܪܒ، ܟܝܩܢ ܡܫܘܠ ܝܥܡܠ. ܒܠܟ لازم ܟܠܢܐ ܦܗܡܝܢܐ.